ဘုရားဟောကြားစိတ်ဖြစ်စီမှုကိုရှင်းချခြင်းနိမယအကြောင်းတရားတွေသနာတော်ဘုရားဟောကြားစိတ်ဖြစ်စီမှုကိုရှင်းချနိမယဒီနေ့ဒီတရားကိုဘုရားဘာသာဝင်သူတော်စင်များအနေနဲ့ဘုရားမြတ်စွာဟောကြားတဲ့အတိုင်း ဣတိကသဗ္ဗေကထုံးလုပ်ပြီးတော့ဟောပြောမှဖြစ်သည်အတွက်ကြောင့်အလေးနဲ့အာယုံထားပြီးတော့မှတ်သားစဉ်းစားဆင်ခြင်ပြီးတော့မိမိတို့ကိုယ်တိုင်လိုက်နာကျင့်သုံးဖို့မြတ်စွာဘုရားတရားတော်ဆိုတာနံပါတ်၁နာယုမှတ်သားကြရတယ်နာယုမှတ်သားပြီးတော့မပြောက်ပြက်အောင်ဆောင်ရွက်ဆောင်ထားပြီးတော့ မိမိဘဝနဲ့ဆက်ဟပ်ပြီးတော့လေးလာသုံးသပ်ဆင်ခြင်ကြဖြစ်တယ်ဆင်ခြင်ပြီးတော့ရှောင်ရံနဲ့ဆောင်ရံဒီနှစ်ခုရှောင်ရမဲ့ဟာကိုရှောင်ခြင်းဆောင်ရမဲ့ဟာကိုဆောင်ခြင်းဆိုတယ်ဒီလမ်းအတိုင်းကျင့်ကြံကြိုးကိုအားထုတ်မှမြတ်စွာဘုရားဟောကြားတဲ့အဆုံးအမတွေဟာမိမိပုံမှာအကျိုးတက်ရောက်မှုဖြစ်မှာဖြစ်တယ်မကြမ်းမမာလို့ ကုသခံတဲ့ပုဂ္ဂိုလ်ဟာဆေးဝါးကျွမ်းကျင်တဲ့ယောဂကျွမ်းကျင်တဲ့ဆရာဝန်ကနေပြီးတော့ရှောင်ရံနဲ့ဆောင်ရံတောင့်သုံးရံဆေးပြားပေးထားတဲ့အခါမှာမိမိတို့မတည့်တဲ့အစာများကိုရှောင်ခြင်းဆေးမမှန်တောင့်ခြင်းလိုက်နာခြင်းဖြစ်လာရင်ယောဂပျောက်ခြင်းဆိုတဲ့အကျိုးကိုရနိုင် ထို့တူပဲမြတ်စွာဘုရားရဲ့အဆုံးအမတရားတော်တွေဟာလဲစွတ်တောင်းနေရမယ့်အရာမျိုးတွေမဟုတ်ဘဲနဲ့နာယူမှတ်သားပြီးတော့လက်တွေ့ကျင့်သုံးလိုက်တာမှအကျိုးရှိတယ်ဖြစ်ဒါကြောင့်မို့ဘုရားဘာသာကိုဘာသာလို့ခေါ်နေကြတော့လဲမြတ်စွာဘုရားရဲ့အဆုံးအမတိုင်းလိုက်တာကျင့်သုံးမှုသာလည်းဖြစ်တယ်နော်အဲ့တော့ဘုရားဟောကြားတဲ့ Buddhism's way of stress reduction. Look at him. ပြစ်ကြုံနေကြစိတ်ဖြစ်စည်းမှုကနေကင်းလွတ်ပြီးသာဝရပျော်ရွှင်နေတယ်ဆိုတဲ့ပုဂ္ဂိုလ်ဟာတမန်ပုဂ္ဂိုလ်ရဲ့ရှားမှာဆိုရင်မရှိနိုင်ဘူးပေါ့နော်ဘလောက်ပဲစီးပွားရေးတွေအောင်မြင်လောက်ပဲလောကကြီးမှာအစဉ်ပြေးနေနေလူတွေဟာစိတ်ဖြစ်စည်းမှုဆိုတာတွေနဲ့ တနေ့တစ်ချိန်မှာကြုံတွေ့ကြတယ်။အဲ့ဒီလိုကြုံတွေ့လာတဲ့အခါမှာဘယ်နည်းနဲ့ရှင်းချမလဲဆိုတော့မြတ်စွာဘုရားဟောကြားဆုံးမထားတာရှိတယ်။ဘဝမှာအကောင်းဆုံးနေနည်းဖြစ်ဖို့အတွက်မြတ်စွာဘုရားကလမ်းညွှန်မှုပြောထားတယ်ပေးထားတယ် Dekhan Gapadan Tadu Luloka ma nithai mi soye Ko lokai samtao yare lokai ne padepi Lai ma janche mu sara Mashimipse lo ade ya pshet Daha Hwa ma asimbi vode Lungan janche mu shiya Nisim bwa ma ko lo de lo ကိုကျွမ်းကျင်မှုရှိတယ်။ပန်ဝိပိစင်္စဘောဇနာလုပ်ငန်းကျွမ်းကျင်မှုပေါ်မှာအကြောင်းပြုပြီးတော့ရရှိလာတဲ့ငွေကြေးတနာမိမိနဲ့ပတ်ဝန်းကျင်သို့မဟုတ်မိမိမိသားစုမှာစနစ်တကျခွဲဝေသုံးဆွဲမှုဟာလည်းပဲလူပွားမှာအစဉ်ပြေစေတာဖြစ်သောကြောင့်ဒါလည်းလုပ်ကိုလိုအောင်လုပ်တစ်ခုလို့ဆိုလို့
era nakune pivi la halu so. Tama abian piyome se. Lokain kau ne. Shala ne pisi mi dasu ne piyome shen shen kwe wu itau ne. Tare piye la halu so. Ma pi de ye chire chen naku si de. Eri ye chire chen naku a pale lu so. Ahato atha labe du. Omyen jipo la de kama. Luriha, mau jawab itu pelajaran. Mau memilih, lebih memilih, bukan memilih lada. Eraha, jasonya jawab sendiri. Raja mau, amian cipu api sembilan ni dekama. Mau macam, mau jawab surau, masih je halai. Lupa ama, kau ni yang kubu lu, tadi dah yang kubu. Mau nausun tu kubu jadu. Atap jabati abjatod. Loka jiwa semabjibu tukuku. Piasi sumsumuri ne jone. Siwaye semabjibu. Lumuye semabjibu. Einaoye semabjibu. Semabjibuuri tukuku pshilabhi. Jamaye semabjibu tukuku pshilabhi. Soin. Luriya babjilezo. Konabjore. Sretswa wenla. Pianta, sing the lonely, don't look. Chiba guy me, lemon guy me, chippy, dog guy, chilla. Erilu, just see mu, jola, there come, ah, sing the lone, don't look, mu, machine. Since I'm young, eh? Say, peace, mu, short charge, eh? Ye, gee, de, lu. Teach and lejep. Teach and lejep. Long and janje, yame. Jalare siwa gu midasu ne miyawe tongsue taya me. Aumien jipwa nire kai ma. Pongwe ma miyayabu. E simabye re kama lewe sita majayabu. Lusue di che li jeha. Luloga lure dwe simpye si me so ma taku vipshita. Dari ha di dain lo lo ne yala. Yeji zon chen na kuwa. Nao chen na kuwa. Emdama yeji. Yasabhya Soma Mabhavene Sipisimu Sura Shachanai Musa Along Kheyene Tajamu Yavuraya Soma Ne Mimiya Sipisimu Riku Shachanai Bhalova Ne Dicheha Kekhezong Chattakupshita Loka Lurihale Tane Maho Tane Maluai matui cundu ya, sebabu siwaye sembiye ni le, jamaye sembiye pula. Nausoma, midasu sura, midasu jamaye pubayar, mimi kuraiye jamaye pubayar. Nengganega ma siu ni le sautare sura, jamaye tu. Bukan ia ada bukuri pelom yang ini deh surau senarai. Erilu, cuma ini pada lalu sih, nausoh cima, bukan yang buri, longgum yang. Bawa dekua, senda dome solusi le, luma, yoga wilna kanzalu, bawa ni gonco dome soal le, si apu zon cima. Tu kurai na si pura mahu tu ye mida supa wajahnya si puja. Erlu si pumuri panet cocha ne. Yasabya ye semua diaroriha. Dago uti biru kor. Tercha hari ne si puja hari sura. Bela guru pesenu janai nolle. Jadi sosial mune jualan visa, dulu masih visa mule sih. Ada stress stress visa mule ha. Abi dia mana bawa ya pion mesti. Toka, toka so. Tujuan dia ku, melulat eh cedeku cedok me, umah me yoga pelan eh, domu jadu sosial me, domu sijin usah sosial me. Ku Kau tu, kau cium mahu dek yang aku,
Laro me pito me suele, luria suena. E pito be sure kamale suena. Chama in a badabi suena, siwa in a badabi suena. Lumio e bidasu ne badabi suena. Eri suye in tokari. Worry look on it. Eri worries suye in tokaha. Universal problem absent. When I got Lu Webshipsy, Palu Mu Webshipsy, Papa da Gokwe, Gokwe, Di Toga, Sinaja, Luda, Sinida, Toga, the Kuwe. Eddie Toga, Palace or Charm. Di Toga, she built a Nila Bale. Loga Luria, Lua Dwili Sinida. Maybe like me, Tomo. The Sewari, don't you beat up. Abiobego, Ulene, like me. Top out the Mubu Shaja, Logalu, top out the Mubu. Dodo, Eri, top out the Shadi, Kaja, Kanyu Chana, Sura, Maya Vene, Tonga, Shinne, Mabe. Worry is up. Go, go, Sundaji. The Choa Biojane Tadmile Buziamashi, who do look in a dupe navy. Midazu, Bama Buziamashi, Siwaos, Adele Buziamashi, Long Long Shidden. Adelu Pure Jarega, Buzias or Bolavia. Pa Buzia Bola. There you a gila. Jamae Chodela, Puya, really? Not so Puyada. A poo never. Sometime at any time you see Lubua. Say Tema, Pulong Musa. The chain maho, the chain, the name maho, the name. Ludine Twitcho, Kazayare, a yada pitter. Worry, sir, at Tonka. Eddie Tonka, sir, at Deyago. มาเนี่ยช่อชะมเลยโลกลุริยะรอนีมิญญ์เนี่ยช่อชะผู้조사จาเลยอ๋อเมียนหมู่ออยาเลยล่ะตัมมันเพศีลีฤเนี่ยที่ต้องกะทาวระเปี่ยวกวยตองลุบผู้สร้ายะบุราเยสมมาเยสมมามาตะบาตะชามาไม่ใช่เนาะนอกแต่ ธรรมนัตตาလို့ဆိုတယ်စိတ်ဖြစ်စည်းမှုတစ်ခုလည်းရှိတယ်လူတွေဟာကိုယ်စိတ်အလိုမကျလို့ရှင်တအုံနှွေးနှွေးဖြစ်နေခုနကပျက်စီးမှုကြောင့်တောကဖြစ်ရတယ်လို့ပဲစိတ်အလိုမကျခြင်းကြောင့်လည်းဓမ္မနတ္တစိတ်မချမ်းမြေ့เสียဆိုတာဖြစ်နေပြန်စိတ်အလိုမကျဘူးအလိုအစဉ်ပြေးနေတာတော့မှပဲ สิทธิ์สระอโลมจะဖြစ်နေတတ်တယ်။ဒါသမီးအလိုမကြအဲ့ဒီလိုကိုယ်ပတ်ဝန်းကျင်နဲ့အလိုမကြကိုယ်စိတ်တိုင်းကြမဖြစ်ဘူးဆိုတာတွေကြောင့်လူတွေဟာဒေါမနတ္တလို့ခေါ်တယ်စိတ်အလိုမကြမှုစိတ်ခံစားမှုတွေဟာဖြစ်လာတတ်တယ်။ Mental unhappiness လို့ခေါ်တယ်စိတ်ရဲ့မပျော်ရွှင်မှု One name who's on the pillar. Conna, dog on it, do up. Canabo, you may do. Dog on a social nina mood, so yena. Daga, say a loo majalo. Chipola. D say PC Pugale. Penny net, top out, shajamale. Velu, shot chamale. Hold down the coop. ကုတ်ကုတ်စလောကလူတွေဟာလုတ်တဲ့လုတ်ထိုက်တာတွေကြတော့မလုတ်မိဘူးမလုတ်တဲ့မလုတ်ထိုက်တာတွေကြတော့လုတ်လိုက်တယ်မပြောတဲ့နာပြောလိုက်တယ်ပြောတဲ့နာမပြောလိုက်မိဘူးအဲ့ဒီအတွက်လူတွေဟာစိုးရင်တော့ကရောက်ကြပြန်တယ်ဟောဒါကို remorse လို့ခေါ်ကုတ်ကုတ်စတဲ့နော်အဲ့ဒီကုတ်ကုတ်စဆိုတဲ့စိတ်ကိုဖြစ်စည်းမှုဟာလည်းပဲ
ดอนาเนี่ยตรัพย์ไปแล้วลาได้ตบาวะเตียะตะคูเว้ยไอ้กุกุสะสรแล้วลูกฤดัยมากุสิทธิ์เนี่ยขันษาหมู่ฤดัยตะคูชื่อล่ะเอ้อน่ะกูบ่รู้เลิกเสาะฉะมะเลยกุตตนะมะผิดอ๋อบาเนี่ยด้าซีมะเลยด้าฤบ้าจ่องผิดเนี่ยตะแลสรสัญญ์สินษาบ่รู้อัดเดบ่ยัสสะพะยากะ มายเซ็นเตอร์ดีเจนโลคอลไซโกบะโหปิ้วปิ๊ดซ้อมมาออราเปตะชาบาตาฤจ่อคอเซ็นเตอร์ดีเจนคอสรเดะตะโกษิญโกบะโหปิ้วปิ๊ดซ้อมมาจ่ะยัสสะพะยาก็อะเรโลหมอกูมายเซ็นเตอร์ดีเจนอติติมากุตตนะมาชื่อนี่เจกุสิทธิ์ตัดดิ ไอ้สิทธิ์นี่ก็บ่ฮู้ผุบพี่တော့สิทธิ์เยถั่วปอกนี่ยะออกชาบ่สิทธิ์เยถั่วปอกสวยแท้อจิ้นจะนี่แหละสิทธิ์ผีซี้หมู่นี่บ่รู้ลุบพี่ถั่วปอกชาอ่ะมะเลยบ้าจ่องดีสิทธิ์นี่หาผิดลายะตะแลสรดาฤดูก็ရှင်းเลยฮ้อจ่าတော့หมู่ล่ะญาติสาพยาสิทธิ์มา ညညစီတတ်တဲ့တဘာဝတရားတွေရှိတယ်လူဖြူစင်စေတတ်တဲ့တဘာဝတရားတွေလည်းရှိတယ်လောကလူသားတွေဟာပမာတွေလည်းပြောတယ်လေစိတ်ညစ်တယ်စိတ်ညစ်တယ်စိတ်ညစ်လို့ရှိရင်တရားတွေဟာအကုန်လုံးညစ်နွမ်းသွားတာပဲစိတ်ဟာအဓိကကြတယ်စိတ်ဖြူစင်တယ်ဆိုလို့ရှိရင်လည်းတရားတွေဖြူစင်မှုရကြ ไอ้เราสิ่งนี้เดี๋ยวลุกย่อจ่าเลยสิ่งนี้อันนี้เจดีสุดาบารีเลยมินเดอร์อิมพิวริตี้ลูกคนสิ่งนี้อันนี้เจดีลุยเอลุยวัดเดอวัวมาเจียนเจียวสวกันนี่ลุยเช่นไอ้ที่อันนี้เจดีกูเป็นลูกพี่เชียร์เลยสุดาลุยเดียดจ่าสิ่งมันสวกันนี่เลยอันนี้เจดีกูเป็นลูกพี่เชียร์ไหมเป็นลูกชอบ พ่อยาเมสุราจ้ะรอพระสัพพยาฮอดจ้ะส่งมาได้เตียะเดมามานีลั้นจะปาดาโลกลูกตาฤาฟิสิกัล บอดี มาညင်นวนနေတာမိမိတို့ဝှစင်တဲ့အဝှအစားတွေညင်นวนနေတာတတိထားကြတယ်အဲ့ဒီညင်นวนမှုတွေကိုပျောက်အောင်ရှော့ဖွတ်တဲ့နီလန်းတွေကိုတိထားလို့ ไอ้นี่นี่แลนี่เนี่ยตัดชิ้นชิ้นเจเอาลงจ้ะตลอดกูเนี่ยสิทธิ์แท้มาผิดปอนี่แหละเมนทอร์ ดิไฟเมนต์ เมนทอร์ อิมพิวริตี้ สิทธิ์เยอญิเจดิสรว่าจ้ะรอญิเจดิหลุดตองไม่ติดหูชอบพุพุสรว่าเวดาเนาะสิทธิ์แท้มาผิดนี่แหละงาสิทธิ์แท้มาเล็กขันพี่တော့มาท้าได้มุสิทธิ์เย อันนี้เจดีเวลุต่อมาไม่ติดละอ๋อผิดพอไปแล้วนี่ไอ้อันนี้เจดีสรว่าบาริแลลุซิปูหลองสีดัดเนี่ยอันนี้เจดีอ่ะคนน่ะเปล่าเลยตอกะสรแล้วอันนี้เจดีคือเวโดมนัตตาสรเมนเตอร์อาหะปิเนสรแล้วอันนี้เจดีคือเวกุกุสะสรรีโมทสรแล้วอันนี้เจดีคือเวดาก็ สิทธิ์แท้จะพี่แล้วสวดเนี่ยปัดตะเอ๊ะสิทธิ์แท้นี่เม็ดแตกพี่แล้วสิทธิ์อัญญ์เจี้ยဖြစ်พันธีตัวได้สิทธิ์อัญญ์เจี้ยฤทธิ์สวดแล้วရှိသေးတယ်ပါတယ်လဲมานะเนาะมานะဆိုတာဘဝင်မျက်နာကိုယ်ကိုထင်ကြီးတာကိုယ်အရေးချင်းကိုအထင်ကြီးလုံးတဲ့มานะ တဖက်သားကိုဖတ်မလုပ်လို့တဲ့မာနအဲ့ဒီမာနတွေဟာလည်းပဲလူဘဝမှာမေတ္တာပြည့်ခြင်းရဲ့အကြောင်းဖြစ်လို့အရေးအကြောင်းရှိလို့ရှင်လူတွေမှာထိုမာနရဲ့အကျိုးဆက်ကိုလှလပပခံစားကြရအောင်။နောက်အများစုနဲ့ပြောမယ်ဆိုလို့ရှင်လူတွေရဲ့တဏ္ဍာမှာဖြစ်တဲ့လောဘလောဘဆိုတာလိုချင်တာလဲလောဘ
Mayayin, Mayakin, Luchene, Shapi, Sokain, Ting Baitar. Dreadatar. Mayakin, Luchin, Biro, Yayin, Sokain, Tata de Loba. The Chuara Sinji Bijalime, Lusura, Loba Shima, Omine, Lutinat. Loba machine, Siwai, Domapsifulo, Omega, Omilim. Dodo. Luriha, Sibuay, Omien, Chibuani Rao, Teluego, Dachimon, Loba Yon Chibuaram Hovu, Loba Ga Lujena Veshide, Chibuara, Baduja Nosu, Lola Wiriane, Adinya, Yon Chibuara. Loba Yon Chibuare, Lupiome Soroshi. Bobby Sibuay Pinari, Tendiamaluli, Loba Shina. Loba Yon Chibuara Mobu. Chibuara, we are a deep in Yajan Chibuara. Below Loare, below Kayare, we jit and Abalu Chibuan, Loame, Shayame, a loca in the Pandavio. Below Loame, so the Tire Pienya. Josa Atomu Lona, we are Daddy John Chibuara, Ludiga, Loba John Chibuara, Lutendida, Loba John Chibuara, the Kuma Machibu, Loba John Chita Baro, the Kupsi Pove City. Loba Tatasu in the Kuba Shimali, to Miambisi, Eugene, Kavai Naitu, Paru, Era Mubishim. Lola Viriane, Tipian Yajana, Chibuara, Chite, Loba Jan Chibuara, Mobu. Eh, Toduwe, Mana Jan Chibuare, look to shoot ten lame, Mana Sura, she didn't name Mana, Machine name Mala, Nakuro, she. She didn't name Mana Sura, Turuvahu Sogar at Mana Mogu. Turi Tumyari down Pion Lo Nai Nirawe, Nalepion Lo Be Sura, Mana Mio Yatawa Mana Lokor. Eri Mana Mio Jaro, she didn't she let the Mana Mio Lupio. She wanted to move Uti Beta. It have been Luri Malova Jow. Pari Pit Lova Jow. Pari Pitos. Loba di Padugo, Muifa bin Nidonso, Toka, Muifa bin. Loba Shilu, Toka Shet. Loba Sura, Mayadi and Dochene, Sabi, Soka in Hare, Dreadare, Kimene, Da Loba at the body. Loba Shilu, Toka Shet. Loba Sura, Mayadi and Dochene, Sabi, Soka in Hare, Dreadare, Kimene, Da Loba at the body. Ero, Dretta Musure, attachment. Eri, attachment, sore, Loba ha. So is a good ship was it. No, so is a good ship. Tajamu, yes of Yahora. Tanaya, Sayeti, Toko. Tanajan, dog up shit. Kamado, Sayeti, Toko. Luchi, Mujo, dog up shit. Dog up shit, sura. Loba jump to that. Tajamu Penyama Dredamu, she and Yama, dog up shit. Dredamu, solo illusion, doga, lutta. Ero Dredamu, Meshocha, Vene, doga, who shocha, Mesura, Machina, Yadaku. Me, who Meshocha, Vene, Pura, who shocha, Lumiahu, no. Me, who shoma, Pura, who sholuya. Bajano, Mijam Punida, who? Era Lue, Luria, say Doga, Padugani, Muifa, Benida, Rose, Hori, Dredamut, and Dajamolo, Yovese, where there is a detachment, there is a worries, Adam. No? Dredamushi, then he had Doga Pit, Homo, Kuago, Senaji, Luloga Maji, the only day of Madi Deu. Tila lo do ne do came in lare. Pawa khayi lo dwe chabi. Mati ke nonga tu dwe pūdala. Lo wama pūvu. Tila bhi le dwe bhi sen pūvi le. No? Daga lu ne patata. Pisi ne patata yo. Kuma bai ne pisi dwe pati wama pūvu. E ari pisi le ku pisi pshila vi sura nerviya ne pūrora. Pūre.
แต่โมชีเนี่ยปิสีเนี่ยโลกมามีอาชีพเลยตัวตัวกูหามาหุ่ยมาปูจาบุลูเลยเอ๊ะอาจารย์ยืนยันเลยกูเลยเทียวลาวิสัยเอร่าเลยเดือดปูวิเลยดูเลยปูรอบมาแล้วต่อเรียกมันเราไม่ชอบเนี่ยพี่ละมันเราไม่ชอบเนี่ยพี่ละที่ปิสีเดือดซึ่งมันชาเราเนี่ยพี่ละเอร่าโลกมาก ต้องกาอูมวยฟ้าปีเลยสระอารมณ์เทียชาเลยสนอะไรบีเสร็จมาปูโร่เลยไต่ขันได้คู่ไปท่าเลยไอ้ไปท่าเลยไต่ขันได้คู่ใส่ปูลาวมูชีการจะสิเวท่าเลยอะไรก็ตัวเราคู่เชื่อมาใส่ปูมูชีเอ้ก็ใส่ปูได้ยาได้คู่ตัวนี้เลยเทียยาวไรบี ยาวไรเลยงูเชี่ยปีนั่นเลยเดี๋ยวยายเนี่ยอะไรก็ไม่ยาวต้องการไปยาวต้องงูดูจีนเอาไรตัวเนาะปูเราหมู่เดียวเพียงตัวเดียวยศพยาเดียร์เราตอนนี้ที่ก่อนก็เรียนด้วยลุยยาเดียร์ก็เรียนตีเนี่ยแล้วเราก็ว่ากูเส้นซะเส้นซะต้องการไปหาหนี้ได้เลยสุดแล้วเส้นซะเอ้ ว่าเจ้ามาเพี้ยนเล็ดด้วยในจารุงอ่ะดูเล็ดด้วยในเด็กใช่ไหมตะคุบใช่ไหมปูเราเนี่ยเสียข้ามาเต็นท์ลูกได้บอสเราเปลี่ยนได้มาปูพี่หมูที่โรเล่เออปูเราหมูรู้อปูบ้านไม่ใช่หมูรู้สระบ้าเจ้าเพี้ยนในร้านเลยลูกเส้นอะไรเลยลูกสิเนาะก็ว่ากูบอกถ้าเจ้าเพี้ยนในร้านกูลูก ลบ้าเจ้าเพี้ยนนี่ละอาลูกถ้าเจ้าหมดลูกดูดีก็ตะลุยกูเทียนบีรอลบ้าสีลูกจีบวาร์เลยลูกเทียนนี่จ้าเลยมาหกูอดีตยันสีลูกหลงลาวิริยันสีลูกจีบวาร์ละลบ้าก็ต้องการเอาไปมวยฟ้าปีเลยจีบวาร์จุดเดิมหมดเดือดตัวบ้ามาสามเยาพูลูกที่ลูกมาได้ทุกทีเวสีเย่เนี่ยเจดีเดียไม่บาลีสีลูก ทอดะให้ดรอทมอนดีเดอลูมาจับเช็ดไอ้มอนดีมุสัยอลูมาจับเช็ดมุขาเลยไปทอดะเช็ดเดอเชยมาคันซาจิเลยยิ่งจำมุสัยลูกว่ามีสิบูทอดะเช็ดละลูกสิสามีจังก็มาบ้านเอ้ามาไปทารุ่ง ไม่เข้าด้วยกันฮะเด็กก็เล่นที่ไรชูกันเนี่ยสูบอยู่พิลลาดลูเว่ดอดาฮะเลยเช็ดเช่นที่ไรท่านเนี่ยเดี๋ยวยายเนี่ยตัวชูกันเนี่ยพิลลาตัวกูบ้านเนี่ยอุปมาเปรูน่าดูกูดาวเวกีตอมีมีลองดาร์เนี่ยเอาที่ไรลูกเชี่ยยูสุจีแต่แม่จันยัด มีเหล่านั้นสุดเลยเนี่ยยูสุจีแต่มีเหล่ามีเหล่านั้นเนี่ยไม่บีรจันยัดเลยทั้งทุกเวทอดาพิษตัวเด็กปกติเอาเย็นเย็นนะฮะเอ็มแต่มาเจ้าเสียกองเนี่ยเย็นนะสิสูนี่เลยใช่ไหมมันเลยจะแชดอ่ะมีสองตาทอดาพิษบีสัวเนี่ยมันก็จีเนาะมันก็จีงกูกูดองแรงเอาแรงมา แต่ก็ทอดาพิเศษนี่วิสุลลังก์มาไงอยู่จีมาฮอกกันละเออทอดาอยู่สู้จิตันตอมีฮะลองเลยอยู่สู้จิตันตอนนั้นทอดาเลยอยู่สู้จิตันมุ่งพิเศษทารีมังกาบูทอดาพิเศษนี่เลยสิแบบยาวดีเนี่ยสกัดเลยเปลี่ยวไหมเปลี่ยวปีมาเชื่อเสียดีพิเศษละมาเล่าเดนเนี่ยเล่าเดนเล่าเดนเล่าปีมาเปลี่ยนมีเสียยา เอร่าดอดาเย่พิจิตรเว่ดาฮาเมนโดรติไฟเมนโอ้ก็สิ่งเย่เนื้อเชื่อเนื้อสอบยากะเอริสิ่งเย่เนื้อเชื่อเดียวดูคุ้ยดูคุ้ยเสียงพี่อ่ะพอรีเนื้อเชื่อดีสิ่งพิจิมูรีดาริฮาสิ่งลูกมันจะมูรีสิ่งพิจิมูรีพี่ลูกดาริโกโชชาเนียเม่เป็นนี่เนี่ยโชชาเมลดาริโกฮอร์นะ Now, the group is a mohawk. Mohawk is a
มาเนี่ยดูรู้สึกดูว่าเนเน่ลีเย็นเย็นลีอยู่นี่เรื่องลูลูไปแต่วีรามดีดาวุโมหะเย่เทวีก็พาเราสิอายุมามดีดาเรื่องอายุลูไปตัวจิตใจเดี๋ยวบอกกันเปลี่ยนเจ้าแท้จริงนี่โมหะก็พาเลยสิลูกเต็นนาเนี่ยมันลูกเต็นนาวุมาดีบุ มันดีดีด้วยเจ้ามันเลวดีนะเอาเลวดีนะเลวเทนเนเลวดีนะเจ้าเรามันเลวดีมุเทนเนเปลี่ยวอะไรเลยมามาอยู่เลวอะไรเลยเลวจะเลวจะชอเอร่ะโมหะยันตัดทิพย์เอร่ะลูกเปลี่ยวอะไรเลยจะเลวจะชอเลวอะไรเลยจะเลวจะชอพิลาวิสัยพิบมลาเรจูเซก้าก้ามุทเวปูเอร่ะโมหะยันพิบไปฟ้าเลวอะไรเลวอะไรเลวดอยเนาะ ก็ไม่ที่มีเราไม่ก้าวหน้าพิจิตรไม่ก้าวหูที่เราไม่เลวไปนี่ก้าวพิจิตรพิจิตรโมหะยินยินลีเนี่ยอยู่นี่เลยอยู่ลูกไปตัวก็ตัวตาเราลูเราชิวชิวไทยในมันเลวผู้เราว่าเราเชื่อไม่ไกลมีเล่ไม่ไกลมีมันเลวผู้ตัวดอกตัวเราเลยอยากรู้สิชิวชิวถุยถุยเนี่ยไปร้องมาไม่ได้แต่ผู้จู่ก้าวหน้าชนะไปร้องมาไม่ยากที่โมหะฮะเลย อันนี้อาโก้ไม่เหมือนอ๋อพงเกิดทัดดอจ่อตัวฮาเลเบ่ใส่ผีสีมูเผ็ดคอนี่เลยอย่าพิลุตัวฮาเลเบ่ยืดจีเลยใส่ยืดอันยืดจีเลยคือเวลุที่รู้สูระก่อนเนาะใส่ยืดอันยืดจีเบ่แล้วนั่นคือไอ้ตาลุมิสเรียลุสว่าสิ่งที่ลูลูจินสัตว์เนี่ยคำเอวดันสัวเรยกมาเรใส่นี่ตัวโบราณเลย ไอ้ตาเนี่ยมิสเรียลเอริมาไอ้ตาสุรากะชีพวัดดูเตล่าเรลูดิอาบอมอะก้าวมันยังไงนะไอ้ตาเจลาสีเลือกคอรลูดิอาดูว่าดูโจซาลูชีชีพวัดตัวเรโกเรตตาตัวเรมาชูไหนไอ้ตาเจลาสีพิษมิสเรียสุรากูกะ ตาเนี่ยเฉยมากูเรียกตาละมาอู้สวยสิพิจารณ์มิสเรียเอร่ามิสเรียสุรัยกูเยอตาโกตุมยาโกมาพิเศษจริงนะไอตาสุรัตุมยาเยกูเรียกตาล้นเนื้อมือกูมันน่ารู้มันชิวสิพิจารณ์เอริเดียนักขู่ฮาเลเบลูล็อกกะตาเอวัยมาอันนั้นกูดูข้าปีบีพิจารณาเรื่องพันธุ์ดีดเดียร์ดีจีบพิจารณ์ก็ ดาริฮะมินโดเอ็มจิบริตีรีเบลุที่เราสรุปใช่ยังเนื้อเจริญอะไรใช่ยังเนื้อเจริญมาสุดท้ายเราขอยาเลยใช่ฟิสิมูรีต่อการุดอมนาดารุโกโกซารุไอดารุมิสเรียรุใช่ฟิสิมูรีไหมอะไรใช่ฟิสิมูรีมันก้าวเนี่ยเป็ดอิโมชันนี่ปะเนาะใช่ยังอิโมชันนี่ เอร่าเรื่องมีสับยาช่อชายาดามุปุจิสุวีออสเรดิแทชันพาเนช่อชามเนยมีสับยาการมาดริบิธานาโตมาฮอทาร์เนตอกะปรีดีวานันตมาติกมายาตอกะสุราเยปรีดีวาสุราตอกะสุราสุเอยมาพิเศษเจเนียเด็กคุปเชลามา จะสีส่งชมูรีพิลามาพิลาบีเสด็จมาปูเราเนตองกะเอ๊ะมาเที่ยงไหนลูกงูจุยอะไรปรีดีวะเอริตองกะปรีดีวะเรื่องจอลมุดเด็กตะคุรีโดนนีลาฮะยาสับยาฮอจาร์เร่เช่นเส้นตะคุเป็ดเด็กพ่อที่เช่นเส้นได้เช่นลูกเส้นลงว่าจอลวันเองเด็กข้าดอมนันตานาอาทิตย์มาเยาะขณะกู เสียมุกเสียมุกใส่เสียมุกสุราเรียวช่วงยิ่งตัวอ๋อเราเด่นนิลาฮะเลยเว้ยตะคุรีดอนนิลาไหมยาสับยาหัวใจเลยนิลาตะคุรีดอนนิลาเอรีแลนด์ได้เล่าว่าไหมเราที่เราสมเอรอดีปูเราหมู่ดีทารีกูเพชรนั่นนะบ้านเนี่ยเพชรอะไรเราเนาะอัดทุ่ยยาวช่อชาบีโร ลงว่าเจ้าเกิดตอนเพชรอะไรหรอปีนยาตาเลี้ยงเสด็จพ่อแต่จะมุยาสับยาที่เขียนกรมยาก็
ကိုယ့်ရဲ့တဏ္ဍာမှာတမာရိစွမ်းအားတွေမြင့်တင်မှုပညာစွမ်းအားတွေမြင့်တင်မှုပညာကလာလေထာဝရတောကပရိဒေဝစတဲ့စေရဲ့ဖြီးစည်းမှုတွေကိုလျှော့ချပယ်ဖြောင်းနိုင်မှာဖြစ်တယ်ဒါကြောင့်မို့လို့ပညာကိုကိုယ်တဏ္ဍာမှာဖြစ်အောင်လောဘမဲလို့ဒီလိုခေါ်တာနော်ပညာနဲ့လျှော့ချ အဲ့ဒီမှာသတိပ္ပဏသုံးပါးသတိပ္ပဏကျင့်စဉ်ကိုကျင့်ပါလို့ဆိုတာပညာကိုရအောင်ကျင့်တဲ့အကျင့်ကိုဆိုလို့ရတယ်။အဲ့တော့ဒီနေရာလေးမှာပညာရအောင်ပညာဆိုတာဘာလဲ။လောကလူတွေကလည်းပညာပညာနဲ့ခေါ်ကြတယ်ပေါ့။ဒီနေရာမှာမြတ်စွာဘုရားဟောတဲ့ပညာဆိုတာဘယ်လိုဟာလဲ။ တရားဓမ္မတို့ရဲ့သဘာဝအစစ်အမှန်သဘာဝလက္ခဏာပင်ကိုအနေထားကိုထိုးထွင်းသိတဲ့အသိဉာဏ်ကိုပညာလို့ခေါ်တယ်။အဲ့ဒီပညာဟာအမှန်တရားကိုဖုံးကွယ်ထားတဲ့မောဟဆိုတဲ့မသိနိုင်တဲ့မသိတတ်တဲ့အရာကိုဖယ်ရှားပစ်တယ်။အဲ့ဒီမသိတတ်တဲ့အရာကိုဖယ်ရှားနိုင်တဲ့စွမ်းအားရှိတယ်။ဒီပညာဟာ လောကီပညာလောကုတ္တရာပညာလို့စာပေကျမ်းကမှာနှစ်ခုခွဲတယ်။သို့သောလောကီပညာဆိုတာသာဝဏေရေးသင်တဲ့ပညာမျိုးကိုဆိုလိုတာမဟုတ်ဘူး။ဝိပဿနာကျင့်စဉ်ကိုကျင့်တာကိုလောကီပညာလို့ခေါ်တယ်။လောကုတ္တရာပညာဆိုတာဝိပဿနာကျင့်စဉ်ကိုကျင့်လို့ရရှိလာတဲ့ဒီမဉ္ဇဏ်ဖွဉံကိုလောကုတ္တရာပညာလို့ခေါ်တယ်။လောကီပညာနဲ့ ဆိုတော့ဝိပဿနာပညာနဲ့ဝိပဿနာပညာကိုဖြစ်အောင်ပွားပြီးတော့မဲ့ပညာဖို့ပညာကိုရနိုင်ပြီဆိုလို့ရှိရင်စိတ်ရဲ့ဖြည့်စည်မှုတွေအလုံးလျှော့ချပြနိုင်တယ်လို့ဒီလိုဆိုလျှော့ချရုံမြတ်မကအလုံးကိုဖယ်ရှားပြနိုင်တဲ့အတိုင်းအတာတစ်ခုရသွားတယ်။အမြင့်ဆုံးပြောမယ်ဆိုရင်ဒီဝိပဿနာကျင့်စဉ်ကိုကျင့်လိုက်လို့ မဉ္ဇဏ်ဖွဉံရတော်တဲ့ပုဂ္ဂိုလ်လမ်းဆုံးသွားတဲ့ရဟန္တာပုဂ္ဂိုလ်ဆိုတာစိတ်မှာဖြစ်စည်းမှုဆိုတာတခုမှမရှိတော့ဘူး။စိတ်အလိုမကြမှုတွေဆိုတာလည်းတခုမှမရှိဘူး။တဘာဝတရားကိုရှင်းရှင်းကြီးနားလည်သည့်အတွက်ကြောင့် mental impurity ဆိုတဲ့စိတ်ရဲ့အငြိအကျေးတွေအလုံးသူ့မှာတန်ရှင်းသွားပြီ။တန်ရှင်းသွားသည့်အတွက်ကြောင့်စိတ်တန့်ကြံ့ခိုင်မှုမရှိတာတွေတခုမှမရှိတော့ဘူး။ ญาณนาปกโกยสิทธิ์จั่นไขตั้วไปเอ้อน่ะจังว่าทุกสิทธิ์กูตูนายตั้วไปพ่อยิรุตฤาก็สิทธิ์กูกูมะนายญาบุมะนายนาบ้าจังมะนายนาตรงส่วนคุณน่ะสิทธิ์เนี่ยอเนจีฤทธิ์ฤทธิ์ลุเว้ยชวยมาชวยเตยปกติชวยตะคู่กูที่ชวยแท้มาย้อนนี่แหละ တတုတွေကိုတန့်စင်အောင်မလုံးနိုင်ဘူးဆိုလို့ရှင်အဲ့ဒီရွှေဟာကျွတ်ဆိုင်နေမှာပဲပရိနိဒောင်စတဲ့လက်ကောက်တွေဆွဲကြိုးလေးတွေနန်းဆွဲလို့မရဘူးဒါကြောင့်မို့လို့ရွှေကိုအငြိအကျေးတွေကတန့်စင်အောင်လုပ်ရတယ်လုံးလာပြီဆိုရင်ရွှေဟာပျော်ပြောင်းပြီးတော့ရွှေစစ်ကြိုင်ကိုလိုသလိုပုံသွင်းလို့ရတယ်ထို့တူပဲလူတွေရဲ့စိတ်ထဲမှာခဏကပြောရတဲ့စိတ်ရဲ့အငြိအကျေးတွေရှိနေတဲ့များကာလပတ်လုံး လူတွေရဲ့လူတွေဟာဘယ်တော့မှဒီကိုယ်စိတ်ကိုပုံသွင်းလို့မရနိုင်ဘူးစိတ်ရဲ့ဒီဖန်စည်းမှုနောက်မှာလူတွေဟာတောကဆိုတာတွေနဲ့လိုက်ပြီးတော့နေနေကြရတယ်အဲ့ဒါကြောင့်မလို့စိတ်ဖြစ်စည်းမှုကိုလျှော့ချတဲ့နေလန်းဆိုတာတခြားမဟုတ်ဘူး ရသဗျာဟောကြားတော်မူခဲ့တဲ့တမထချင်းစဉ်နဲ့ဝိပဿနာချင်းစဉ်ဓမ္မလူမျိုးတွေပြောတဲ့တရားအားထုတ်ခြင်းပဲဖြစ်တယ်ပေါ့အဲ့ဒီတရားဓမ္မအားထုတ်တာဘယ်ပုံအားထုတ်ကြမလဲတရားအားထုတ်တဲ့အခါမှာနိလန်းနှစ်သွဲရှိတယ်တရားအားထုတ်ပြီးဆိုတာနိလန်းနှစ်သွဲတရားအားထုတ်ခြင်းရဲ့အနှစ်သာရဘာလဲလို့ဆို လွယ်မားနေတဲ့မိမိစိတ်ကလေးကိုတည်ငြိမ်အောင်လုပ်ခြင်းကတစ်ခု။မှန်ကန်စွာသဘာဝတရားတွေကိုသိအောင်စူးစမ်းခြင်းကတစ်ခု။
ลุยมานี่แหละสิกเลโกไถ่ๆซ้อมๆเดติญญ์ต้องเอาลุเตสร้าโหตมถะเจ็ดเนี่ยลุขออมังกันติอ๋อปัญญาซ้อมๆหมู่ฤโกโตดแอ๋อลุเตสร้าวิปัตตนาเตยอ่ะอัธุฑะลุขอไอ้တော့ทีนี้อ่ะมาตมาธิเนี่ยวิปัตตนาตมถะเนี่ยวิปัตตนาตมถะสร้าสิกลุยมานี่ฤา ထိမ့်ပြီးတဲ့သဘောတမာတိစွမ်းဆောင်မှုညာဝိပဿနာဆိုတာကြတော့အမှန်အကန်သိပြီးတော့စိတ်ရဲ့အငြိအကြေးတွေကိုလုံးဝတွန်းလှန်ပြစ်နိုင်တဲ့သဘောတမထာကစိတ်ရဲ့အငြိအကြေးတွေကိုခိတ္တခဏဖယ်ထားနိုင်တယ်တန့်ထားနိုင်တယ်အေးသို့တော့ပညာလိုဖယ်ရှားပြီးတော့မပြစ်နိုင်ဘူးပညာကမှစိတ်ရဲ့အငြိအကြေးတွေခုနပြောတဲ့ เสียผีซี้หมู่ฤโหลงว่าเผชาขึ้นไหนเนี่ยถ้าจังโมทีนี้วิปัตตนาจิ่นเส้นเลโกอัจฉิญจกเลยเปียงออกมาสรุปเลยเนาะวิปัตตนาสรุปปัญญาโหเปียงละเอริวิปัตตนาอัจฉิญโหจิ่นมีสรุปเลยนีลันณตวยเนี่ยจิ่นลงยาวิปัตตนาโหต่ายใหญ่จิ่นเนี่ยนี้สิเด วิปัสสนาโอ้ตมถะจิ่นปิ๊ดออกมาตมถะก็นี่เฉิกขันปิ๊ดออกจิ่นเนี่ยนี้สิเดเอรินีลันน่ะตั่วเว้ยเผ่นีลันแม้ဖြစ်ဖြစ်ဟာนี้ก็มันเนี่ยตูนี้ก็ม้าได้ลูกยินเสียจ้องไม่ใช่ปูนีลันน่ะตั่วเนี่ยจิ่นลงยาเนาะเผ่นีลันเนี่ยตั้วๆตมถะจิ่นๆโกยินจิ่นปิ๊ดออกวิปัสสนาโอ้เจียมาวิปัสสนาก็တော့ไม่จิ่นแม้นี่ลูกไม่อยากปู แม่ญาณพุญญาญาบุปัญญามาล้นซ้องน่ะဖြစ်တော့จ้ะวิปัตตนาဆိုတဲ့ปัญญาโตดแอ๋อโจษาอัธรพဖြစ်တယ်အဲ့ဒီวิปัตตนาปัญญาကိုချင့်ကတ်တဲ့အခါမှာตมถะเนี่ยချင့်ကတ်မလားသူ့အကြည့်တိုက်ရိုက်သွားမလားဒီနှစ်ခုပဲရှိတယ်เนาะဒီနှစ်ခုပဲရှိတယ်ตมถะကိုအရင်ချင့်ပြီးတော့ตมถะအခြေခံပြီးတော့วิปัตตนาเนี่ยตွားလို့ရတယ်အဲ့ဒါကိုตมถะပုတ်ပင်ကမှာวิปัตตนาလို့ခေါ်တယ် ตมถะก็ชื่อก็ตั้วเลยปี้တော့มาตมถะอาชีพวิปัตตนาจิตโหจิตเนี่ยถ้าก็นีลันตะตวยนอกตะคูก็တော့วิปัตตนาปุพพิงกมาสวิปัตตนาโหด่าไร้จิตเนี่ยนี้ขอวิปัตตนาโหด่าไร้จิตเนี่ยอาคามาตมถะโหเฉยมคันมุรู้สร้าตมาธิโหเฉยมคันมุรู้ပြောတာမဟုတ်ဘူးตมถะโหเฉยมคันตะคาเตยันตมถะเนี่ยตมาธิเนี่ยกวยเปียชานะมุฤโหตี้อ่ะ ตมถะဆိုတာတက်ကနစ်ကိုပြောတာတခါတည်းကတမာတိကိုပြောတာဝိပဿနာကျင့်လည်းပဲတမာတိလိုတယ်အနည်းဆုံးဝိပဿနာကျင့်ပြီဆိုရင်ခဏိကတမာတိနဲ့တွားရမယ်လို့ဒီလိုဆိုတယ်ဝိပဿနာကိုတိုက်ရိုက်ကျင့်ရင်ခဏိကတမာတိနဲ့တွားတယ်တမထကျင့်ပြီးမှဝိပဿနာကျင့်နေဆိုတာတမထကိုဥပ္ပစာရတမာတိဆိုတဲ့အဆင့်ဇာနောမရောက်ဘူးသို့တော့ဇာနကတ်တွားတယ် ဇန်နကတ်သွားတဲ့တမာတိကိုဥပ္ပစာရတမာတိလို့ခေါ်တယ်။ဇန်တိအောင်ရောက်သွားလို့ရှင်အပ္ပနာတမာတိလို့ခေါ်တယ်။အဲ့ဒီတမထချင်းစဉ်ကိုဇန်အဆင့်မရောက်ခင်မှာလဲဝိပဿနာလမ်းကိုကုလို့ရတယ်။ဥပ္ပစာရတမာတိကနေဝိပဿနာကိုကုသွားတယ်။တော့မဟုတ်ဥပ္ပစာရကိုကြော်ပြီးတော့အပ္ပနာတမာတိရောက်သွားပြီဇန်ရတယ်။ဇန်ရပြီးတဲ့အခါကျတော့မှတမထကိုသွား ဒီနိလန်းနှစ်သွဲပေါ့ဥပ္ပစာရတမာတိနဲ့ဝိပဿနာကူးတယ်အပ္ပနာတမာတိနဲ့ဝိပဿနာကူးတယ်အဲ့ဒါတမထပုပ္ပင်ကမှာဝိပဿနာလို့ခေါ်တယ်တမထရှိသွားရှိပြီးတော့တမထကိုအခြေခံပြီးတော့ဝိပဿနာအထုတ်တယ်ဥပမာမဲထွက်လေဝင်လေမှတ်ပြီးတော့စိတ်တွေတည်ငြိမ်အောင်လုပ်တယ်ဇာနာကတ်သွားသည်ထီအောင်ကြိုးစားတယ်စိတ်တွေဟာတည်ငြိမ်သွားတယ်တမာတိတွေကောင်းလား အဲ့ဒီတမာတိကနေပြီးအခြေခံပြီးတော့ဝိပဿနာကိုကျင့်တယ်။တော့မဟုတ်အာနာပါနအခြေရင်းကနေပြီးတော့ဇံရသွားတယ်။ဇံရသွားတဲ့အခါမှာအဲ့ဒီဇံကိုအခြေခံပြီးတော့ဝိပဿနာကိုသွားတယ်။ဒါကတမထကိုအရင်ကျင့်ပြီးတော့ဝိပဿနာသွားတဲ့နည်း။ဝိပဿနာကိုတိုက်ရိုက်သွားပြီဆိုတဲ့အခါကျတော့ဝိပဿနာရဲ့အာယုံကဘာလဲလို့ဆိုရင် ခန္ဓာ၅ပါးယုံနဲ့တရားပဲ။ကုသဏဝါရှိတဲ့ယုံနဲ့နာ
I got an machine in a yonin and egg, Pierce yon and ego, cheap beetle. To yon and a boma. Mamere the wall, senior the wall. Yon and yet the Bawalakanao, Yendi on Josare. Yo yet the Bawalakanao, Yendi on Josame, Nayet the Bawalakanao, Yendi on Josan. Louis Tanama. Go to go long, Shaji, Yonin and Andre and the Cham Shibu. The Rawasura Mashibu, the Yonin and Namu Velu. Dilu Gwebya Chana Dwadi Tio, Shuza Jin. Eri Dorai Dwara Jaro, Kanika the Madi Lukor. Pipola re Yodia Boma, Pipola re Yodia Nandiari Boma. Kanamya Titan Dwara, the Madi, Kanika the Madi. Eri Ayoli Boma. A kaidan, lady, Pikai Kalima Dilai de, Jetwara, a kai Kalima Dilai de. အဲ့လိုဖြစ်ခိုက်ချုပ်ခိုက်ကလေးတွေကိုသိနေတဲ့အတိတမာတိလေးကိုအခြေခံပြီးတော့ကျင့်တာဒါကဝိပဿနာတရားရဲ့ဓာတ်နဲ့နှီးလို့ခေါ်တယ်အဲ့တော့ခဏိကတမာတိဆိုတာဝိပဿနာဓာတ်ရဲ့တမာတိကိုပြောတာနာဟိခဏိကတမာတိဝိနာဝိပဿနာမနာမတံမွေတိတယ်တမထမကျင့်မဲနဲ့ဝိပဿနာကိုတရားရဲ့ဓာတ်လို့ဆိုရနေရမှာခဏိကတမာတိတော့ပါရမယ်တယ်လို့ဆိုလို့နော် ခဏိကသမารီဆိုတော့တိတဲ့အခိုက်ကလေးတွေမှာဖြစ်ပေါ်လာတဲ့ဉာဏ်တိုက်ရိုက်ကိုသွားတာအဲ့ဒီဉာဏ်နဲ့ရှုလိုက်တဲ့အချိန်လေးတွေမှာတည်ငြိမ်သွားတဲ့သမာဓိလေးကိုဆွလို့တယ်သူအဲ့ဒီခဏိကသမာဓိနဲ့သွားတဲ့နီးအဲ့ဒါလို့တရားအထုတ်ခြင်းဟာနီးလန်းနှစ်သွဲရှိတယ်ဒီနီးလန်းနှစ်သွဲကဘာထူးတယ်လဲလို့မေးလို့ရှိရင်စာပေကျမ်းကမှာဥပမာပေးထားတာရှိတယ် သမထကျင့်ပြီးတော့ဝိပဿနာကျင့်တာကဘာနဲ့တူတော့ဆိုရင်ဟိုဘက်ကန်တကန်ကိုကုတဲ့အခါမှာလှေတို့တင်မောတို့နဲ့ကုတာနဲ့တူတယ်တသက်တာသာသွားဝိပဿနာတိုက်ရိုက်သွားတဲ့လူကြတော့ရေထဲမှာလက်ပြစ်ကုသွားတာနဲ့တူတယ်နော်ဝိပဿနာကြတော့လက်ပြစ်ကုသွားတိုက်ရိုက်သွားတဲ့နေပေါ့ အဲ့တော့ဘယ်ကပို့တက်တာတော့ဆိုသမထကျင့်ပြီးဝိပဿနာကျင့်တာပို့တက်တာလေလို့ပြောအောင်မှာတက်တာခိုးခြင်းလို့ရှင်တော့เนาะအဲ့တော့ဝိပဿနာသမထအရင်ကျင့်ပြီးမှဝိပဿနာကျင့်တာဟာလှေစီးပြီးတော့ဟိုဘက်ကန်ကူးတာလို့ဝိပဿနာကိုတိုက်ရိုက်ကျင့်လို့ရှင်လက်ပြစ်ကူးသွားတယ်လို့ခြေထဲဆင်းကူးသွားတာနဲ့တူတယ်လို့ဒီလိုစာပေကျမ်းကမှာဥပမာပေးထားတယ်ဘာဖြစ်လို့လဲဆိုရင်သူက သမာဓိကိုတီးကြားထူထောင်မှုမပြုဘဲနဲ့ဝိပဿနာကိုတိုက်ရိုက်သွားတာဝိပဿနာတိုက်ရိုက်သွားတာညံနေပဲသွားတယ်အဓိကကတော့ညံပဲအဲ့တော့ဒီလိုသမထကျင့်စဉ်ဝိပဿနာကျင့်စဉ်ကျင့်နေတာကိုပဲတရားထုတ်တယ်လို့ခေါ်နော်ခရီးတရားထိုင်နေတရားထိုင်နေနဲ့ပြောပြောထိုင်ထိုင်မထိုင်တိုင်တရားကျင့်နေဆိုတာတရားထုတ်တယ်ဆိုတာကိုယ်တဏ္ဍာမှာသမာဓိတရားတွေဖြစ်ဖို့ ပညာတရားတွေဖြစ်ဖို့ကြိုးစားအထုတ်ခြင်းပဲဒါကိုဆိုလိုတယ်ပေါ့အဲ့တော့ဝိပဿနာကိုသွားတဲ့အခါမှာတပဌာကသွားတာရှိတယ်ဒီဝိပဿနာတိုက်ရိုက်သွားတာရှိတယ်ဒီနိလန်းနှစ်သွဲလုံးဟာကျင့်လို့ရတယ်လို့ပဲဒီလိုမှအငင်းပွားစရာအကြောင်းမရှိဘူးဝိတ္တုဒီမက်မှာလည်းဒီလန်းနှစ်သွဲကိုပြထားတာရှိတယ်တခါဓမ္မဒါယတာတုတ်အထက်ကရာမှာဆိုရင်ဘာဝနာနယဆိုပြီးတော့ဟောထားတဲ့အထက်မှာ เนาะယောဂီပုဂ္ဂိုလ်ဟာတချို့ယောဂီပုဂ္ဂိုလ်ဟာတဲ့တမထကိုအရင်ကျင့်နေတဲ့ကျင့်ပြီးတဲ့အခါမှာအဲ့ဒီတမထထဲမှာပါတဲ့နန္တရားတွေကိုရှုပ်ပြီးတော့ဝိပဿနာသွားတယ်ဒါကတနည်းအဲ့တချို့သောယောဂီပုဂ္ဂိုလ်တွေကြတော့တမထကိုလုံးဝမသွားဘဲနဲ့ဝိပဿနာတိုက်ရိုက်ကျင့်နေတယ်ဒီလိုနီးနှစ်နီးပြထားတာရှိတယ်ပေါ့အဲ့တော့ဘယ်နီးနဲ့ပဲသွားသွား ကိုယ်အစဉ်ပြေတဲ့နီးနဲ့သွားမှာအဓိကကတော့ဝိပဿနာကိုသွားဖို့အဓိကပေါ့နော်ဝိပဿနာရမှအထုတ်နိုင်မှသူကမဲ့ညာဖွညာဆိုတာပေါ်မှာကျင့်ရတာဆိုတာတပ္ပထနဲ့ဝိပဿနာနှစ်ခုပဲကျင့်ရတယ်မဲ့ညာဖွညာဆိုတာကျင့်ရတဲ့အရာမဟုတ်ဘူးဝိပဿနာကျင့်ရင်းကနေပြီးတော့ရရှိလာတဲ့အရာသာဖြစ်တယ်ပေါ့ဒါကြောင့်မို့အတိတ်မဲ့လို့ခေါ်တာ ရရှိလာတဲ့အရာပဲဖြစ်တယ်အဲဒီတော့ဝိပဿနာတရားချင့်ခြင်းဟာ ဘ
ပါကျိုးရှိတာတော့ဆိုခုနပြောတဲ့စိတ်ဖြည့်စည်းမှုကိုလျှော့ချတယ်နေ့တစ်ခုမြတ်စွာဘုရားပေးတာစိတ်ဖြည့်စည်းမှုကိုလျှော့ချလိုက်တယ်အဲ့ဒီစိတ်ဖြည့်စည်းမှုကိုလျှော့ချခြင်းအပြင်ဝိပဿနာအကျင့်ဟာတခုရီတော့နေလမ်းမယ်လို့ဆိုလိုတယ်ဝိပဿနာအကျင့်မကျင့်မဲနဲ့စိတ်ဖြည့်စည်းမှုဆိုလျှော့ချနိုင်မှုတရားနေလမ်းမရှိဘူးဒါကြောင့်မြတ်စွာဘုရားကမဟာတတိပဋ္ဌာနတော့မှာ เอกายโนอยัญเบกขุยเมโกตัตตานังวิทุฏฐิยาโตกะปริเทวานังตมัตติกมายะตระวารีสัญเจมุโตกะปริเทวะဆိုတဲ့စိတ်ဖြည့်စည်းမှုတွေဒီလွန်မြောက်နိုင်မှုဆိုတာတခုရီတော့နေလမ်းမယ်ဒီနေလမ်းနဲ့ပဲအားလုံးသွားရအဲ့တော့တတိပဋ္ဌာန်လို့ပဲပြောပြောတခြားနေနဲ့ပဲပြောပြောဒီစိတ်ဖြည့်စည်းမှုရှင်းချတဲ့နေဟာတခုရီတော့နေလမ်းမယ်ဖြစ်တယ် ဒီဝိပဿနာကျင့်စဉ်နဲ့တမထကျင့်စဉ်အဲ့ဒီကျင့်စဉ်နဲ့ပဲသွားရမှာတခြားနိလမရှိဘူးဒါကြောင့်မို့ရှင်သာရိပုတ္တရာမထေရကမြတ်စွာဘုရားကိုလျှောက်ထားတဲ့အခါမှာဘယ်ပုဂ္ဂိုလ်ပဲဖြစ်ဖြစ်ဖျားပဲဖြစ်ဖြစ်ရဟန္တာပဲဖြစ်ဖြစ်ပြစ္ဆေကဗုဒ္ဓပဲဖြစ်ဖြစ်သံဃာဝုဆင်းရဲကထွက်ပေါက်ရသွားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာနမတ္တကဘာလို့ဆိုရင်နိ
Nivarana sura kamgong ayoniho lojene saiti tannari. Taka loba mayare kama dhodari. Kamisanda pyabara. Loi, lora yalushin, loba, lora mayare kama pyabara dhoda. Eri naku pyen. Si. Kaune loba ma si antatamhu yoja jen tina meda. Say le luen yen, say puban yen, odesa kokosa, tane yapshichin, wisuke sasure, di nivarana diariha, a di nyangu, abyo dwasi, eri nivarana diariu, tamari swan ane, feshayame. Say good, di tadibita, lemu ayomoma, say go saitabi, wasen konabago, godanama, do bwala, josa ato, eri niga luebiro, the chani mishibu. Visigabura, Shemadi, Visigabura, Pitara, Dilame, Yahana, Pitara, Dilame, Yasaviadigan, Guramia, Gurai, Payapi, the Yoda, let D. Lanzime. Never now, Pesaje, the Divita, Ayomoma, Seiko, Saitabi, D. Pusen Konabao, Bamia, Atochin, Sore, D. Nangan, Luebido, Seipi, Zimuri, who shot China and Nilan, Loam, Shimuri, Tajamu. Buddhist way of stress reduction, sir. Tamatha chinsin ne vipatana chinsin hu chinsin joku ato chena pshate sura alono buramana wenduro zinu tishi nalebi mimiro buama sitoga kengen shinshin nijeno shin di chinsin hu chinsin joku ato chen pshin nale mimiro ye sinalong echamu yashinayne sura gozi gozi dvajabi. Since then, Joko Ato Nanya Vasi Kondadi.